ܨܦܝ، ܫܡܫܐ ܠܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܕܐܗܐ ܝܘܡܐ ܕܝܠܗ ܒܗܘܝܐ ܝܘܡܐ ܕܐܪܒܥܒܫܒܐ، ܝܘܡܐ ܕܐܪܒܥܒܫܒܐ ܕܒܗܘܝܐ ܝܠܗ ܕܒܥܘܬܐ ܕܢܝܢܘܝ̈ܐ، ܘܡܢ ܓܘ ܕܐܗܐ ܡܪܥܝܬܐ ܕܡܪܝ ܓܝܘܪܓܝܣ ܓܘ ܝܘܬܒܘܪܝ. ܩܕ ܫܟܘܪܐ ܝܘܚ ܠܐܠܗܐ ܩܡ ܗܝܪܢ ܒܛܝܒܘܬܗ، ܒܗܝ ܢܥܡܐ ܒܣܝܡܬܐ ܕܝܠܗ ܝܗܒܐ ܩܐ ܕܝܢ، ܕܝܠܗ ܡܘܗܒܬܐ ܕܪܘܚܐ ܕܩܘܕܫܐ، ܘܕܐܗܐ ܟܗܢܘܬܐ ܩܕܝܫܬܐ، ܩܕ ܒܟܠܝܐ ܝܘܚ ܟܠܢ ܒܕܪܓܐ ܕܝܘܚ ܫܩܝܠܐ، ܒܕܐܗܐ ܡܫܬܐܠܢܘܬܐ ܓܘܪܬܐ ܕܝܘܚ ܫܩܝܠܗ ܥܠ ܩܕܠܢ، ܕܝܠܗ ܥܕܬܐ ܕܡܪܢ ܝܫܘܥ ܡܫܝܚܐ، ܕܟܠܢ ܟܠܚ ܘܡܣܩܚ ܩܘܠܣ̈ܐ ܘܫܘܒܚ̈ܐ ܠܫܡܐ ܕܐܠܗܢ ܣܓܝܕܐ، ܩܕ ܝܗܒܠ ܠܗ ܩܐ ܕܝܢ ܐܗܐ ܛܝܒܘܬܐ ܐܠܗܝܬܐ ܕܝܠܗ ܡܩܕܫܬܐ ܕܐܢܝ ܪ̈ܙܐ ܐܠܗܝ̈ܐ ܘܡܟܡܠܬܗ ܒܪܘܚܐ ܕܩܘܕܫܐ، ܕܦܝܫܐ ܝܠܗ ܝܗܒܐ ܒܐܝܕܢ ܒܢܝ̈ܢܫܐ ܡܨܥܝ̈ܐ ܘܙܒܘܢ̈ܐ ܓܘ ܕܐܗܐ ܥܠܡܐ ܥܒܘܪܐ. ܐܕܝܘܡ ܒܚܕܝܐ ܝܘܢ ܩܕ ܡܢܕܪܫ ܐܗܐ ܒܥܘܬܐ ܒܛܝܒܘܬܐ ܕܐܠܗܐ ܥܒܕܐ ܝܘܢ ܟܣܠܘܟܘܢ، ܟܕ ܡܢ ܩܕܡ ܕܫܪܢ ܒܟܪܘܙܘܬܝ ܡܕܘܥܐ ܝܘܢ ܩܐ ܕܝܘܟܘܢ ܩܕ ܐܘܦ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܕܢܚܐ ܪܒܝܥܝܐ، ܐܝܢܝ ܕܝܠܗ ܦܛܪܝܪܟܐ ܕܥܕܬܢ ܓܘ ܟܠܗ ܬܒܝܠ، ܘܝܠܗ ܐܒܐ ܕܐܒܗ̈ܬܐ ܘܒܒܐ ܕܒܒܘ̈ܬܐ ܘܪܫܐ ܕܥܠܢ̈ܐ ܟܠܢ، ܡܫܘܕܪܐ ܝܠܗ ܐܓܪܬܗ ܩܐ ܟܠܢ، ܩܕ ܒܛܠܒܐ ܝܠܗ ܡܢ ܚܕ ܚܕ ܡܢܢ، ܐܝܢܝ ܕܨܝܡܐ ܝܘܚ ܘܨܝܡܐ ܝܬܘܢ ܐܗܐ ܒܥܘܬܐ ܕܢܝܢܘܝ̈ܐ، ܩܕ ܩܕܝܫܘܬܗ ܒܛܠܒܐ ܝܠܗ ܕܨܠܚ ܒܘܬ ܐܢܫ̈ܢ ܡܫܝܚܝ̈ܐ ܕܝܢܐ ܒܚܝܐ ܓܘ ܐܬܪ̈ܘܬܐ ܕܡܕܢܚܐ، ܦܪܝܫܐܝܬ ܓܘ ܥܝܪܩ، ܒܝܬ ܢܗܪܝܢ، ܓܘ ܣܘܪܝܐ ܘܓܘ ܠܒܢܢ ܘܓܘ ܐܝܪܢ، ܩܕ ܒܝܕܥܝܐ ܝܘܚ ܘܒܚܙܝܐ ܝܬܘܢ ܟܠܘܟܘܢ ܓܘ ܕܐܗܐ ܕܪܐ ܕ21، ܓܘ ܕܐܗܐ ܕܪܐ ܕعلم، ܓܘ ܕܐܗܐ ܕܪܐ ܕܝܘܠܦܢܐ، ܓܘ ܕܐܗܐ ܕܪܐ ܕܡܪܕܘܬܐ، ܓܘ ܕܐܗܐ ܕܪܐ ܕܒܪܢܫܐ ܐܢ ܓܫܩ ܟܡܐ ܡܨܐ ܩܕ ܗܘܐ ܩܐ ܓܢܗ ܡܪܐ ܛܥܘܢܝܬ̈ܐ، ܓܘ ܕܐܗܐ ܒܗܪܐ ܕܝܘܠܦܢܐ ܕܩܪܐ ܒܪܢܫܐ ܩܐ ܓܢܗ ܘܫܩܠ ܘܝܗܒܠ ܛܥܘܢܝܬ̈ܐ، ܐܝܟ ܕܗܘ ܐܝܠܢܐ ܕܝܗܒܠ ܛܥܘܢܝܬ̈ܐ، ܗܕܟܐ ܡܨܐ ܒܪܢܫܐ ܓܘ ܕܐܗܐ ܕܪܐ ܕ21 ܗܘܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܓܘ ܐܬܪ̈ܘܬܐ ܕܡܕܢܚܐ ܒܪܢܫܐ، ܦܪܝܫܐܝܬ ܠܐ ܡܫܝܚܝܐ، ܒܫܒܩܐ ܝܠܗ ܕܪܐ ܕ21 ܘܒܨܠܝܐ ܝܠܗ ܩܕ ܚܝܐ ܓܘ ܕܪܐ ܕܬܡܢܝܐ ܘܓܘ ܕܪܐ ܕܫܒܥܐ، ܠܦܘܬ ܕܗܝ ܬܘܕܝܬܐ ܕܚܫܒܐ ܝܠܗ ܩܕ ܐܚܟܝ ܗܘ ܐܠܗܐ ܕܗܘ ܗܘܡܢܐ ܝܠܗ ܒܝܗ، ܗܘ ܝܠܗ ܐܠܗܐ ܫܪܝܪܐ، ܘܐܢܝ ܐܚܪ̈ܢܐ ܡܫܝܚܝ̈ܐ ܟܠܗ ܓܪܓ ܦܝܫܝ ܦܪܝܡܐ ܘܩܛܝܠܐ ܒܫܡܐ ܕܚܕ ܐܠܗܐ، ܐܝܢܝ ܕܐܚܢܢ ܠܐ ܗܡܢܚ ܒܝܗ. ܩܐ ܒܘܬ ܕܐܗܐ ܩܕܝܫܘܬܐ ܕܦܛܪܝܪܟܐ ܗܡܘܢܐ ܝܘܢ ܡܢ ܥܘܡܩܐ ܕܠܒܗ ܐܝܟ ܚܕ ܒܒܐ ܕܟܐ ܓܫܩ ܥܠ ܒܢܘܢ̈ܗ، ܐܕܝܘܡ ܓܫܘܩܐ ܝܠܗ ܘܒܛܠܒܐ ܝܠܗ ܡܢ ܟܠ ܚܕ ܡܢܢ ܩܕ ܨܠܚ ܩܐ ܕܐܢܝ ܐܚܘܢܘ̈ܬܢ ܒܢܝ̈ ܡܠܬܢ ܘܐܚܘܢܘ̈ܬܢ ܡܫܝܚܝ̈ܐ ܕܝܢܐ ܒܚܝܐ ܓܘ ܥܝܪܩ، ܡܢ ܣܘܪ̈ܝܢܝܐ ܘܡܢ ܟܠܕܝ̈ܐ ܘܡܢ ܐܪ̈ܡܢܝܐ ܘܡܢ ܟܠ denomination، ܝܢ ܡܢ ܟܠ ܬܘܕܝܬܐ ܝܢ ܥܕܬܐ ܕܝܢܐ. ܐܕܝܘܡ ܐܢܐ ܘܐܚܬܘܢ ܒܓܡܥܐ ܝܘܚ ܠܐܟܐ، ܟܠܢ ܚܝܠܢ ܪܗܬ ܝܢܐ ܘܠܒܢ ܝܠܗ ܪܗܬ، ܣܒܒ ܒܝܕܥܝܐ ܝܘܚ ܗܝܟ ܥܕܢܐ ܬܡܒܠ ܠܐ ܦܝܫܐ ܡܘܦܩܥܬܐ ܩܡ ܬܪܥܐ، ܝܢ ܡܘܦܩܥܬܐ ܠܐܟܐ ܓܘܢ. ܐܝܢܐ ܐܢܝ ܕܐܕܝܘܡ ܚܝܫܐ ܝܢܐ ܠܒܥܘܬܐ ܓܘ ܥܝܪܩ ܘܓܘ ܣܘܪܝܐ، ܗܡܘܢܐ ܝܘܢ ܐܝܕܝܗܝ ܠܒܐ ܝܠܗ، ܩܕ ܠܐ ܝܢܐ ܒܝܕܥܝܐ ܡܘܕܝ ܒܬ ܩܘܡ ܘܡܘܕܝ ܩܘܘܡܐ ܝܠܗ ܐܝܡܢ ܕܦܠܛܝ ܡܢ ܥܘܡܪ̈ܢܐ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܐܢܐ ܘܐܚܬܘܢ ܚܕ ܡܢܕܝ ܐܚܟܝ ܕܡܨܚ ܕܥܒܕܚ ܠܗ، ܗܘ ܕܝܠܗ ܠܐ ܡܨܚ ܚܝܪܚ ܠܗܘܢ ܐܢܫ̈ܢ ܘܡܫܝܚܝ̈ܐ ܐܚܘܢܘ̈ܬܢ ܘܚܬܘ̈ܬܢ ܒܗܝܟ ܦܨܠܐ، ܣܒܒ ܐܕܝܘܡ ܦܘܠܝܛܝܩܝ ܝܢ سياسة ܝܢ ܐܗܐ politics ܕܦܠܚܐ ܝܢܐ ܒܝܗ ܐܬܪ̈ܘܬܐ، ܕܡܓܕ ܝܠܗ ܪܒܐ ܛܫܝܬܐ، ܠܐ ܝܘܚ ܦܪܡܘܝܐ ܡܘܕܝ ܝܠܗ. ܐܝܢܐ ܗܘ ܡܢܕܝ ܕܡܨܚ ܕܥܒܕܚ ܠܗ، ܝܠܗ ܕܛܠܒܚ ܓܘ ܨܠܘܬܢ ܘܓܘ ܨܘܡܢ ܘܒܦܪܦܠܝܬܢ ܒܐܠܗܐ، ܐܝܟ ܕܪܘܚܡ ܠܗ ܠܐܢܝ ܒܒܘ̈ܬܐ، ܐܝܟ ܕܪܘܚܡ ܠܗ ܠܐܢܝ ܐܒܗ̈ܬܐ ܕܝܗܘܘ ܓܘ ܢܝܢܘܐ، ܒܕܐܗܐ ܝܘܡܐ ܕܒܥܘܬܐ ܕܢܝܢܘܝ̈ܐ، ܗܕܟܐ ܕܐܕܝܘܡ ܡܪܚܡ ܥܠ ܕܐܢܝ ܐܢܫ̈ܢ ܘܥܠ ܕܐܢܝ ܐܚܘܢܘ̈ܬܢ ܡܫܝܚܝ̈ܐ ܕܝܢܐ ܒܚܝܐ ܬܡܐ. ܒܥܘܬܐ ܕܢܝܢܘܝ̈ܐ ܦܝܫܐ ܝܠܗ ܦܘܠܝܬܐ ܠܬܪܝ ܣܗܡ̈ܐ، ܝܢ ܥܠܬ̈ܐ، ܝܢ ܣܒܒ̈ܐ، ܝܢ reasons، أسباب ܕܐܚܢܢ ܒܥܒܕܐ ܝܘܚ ܐܗܐ ܒܥܘܬܐ. ܚܕ ܝܠܗ ܗܝ ܩܕܡܝܬܐ، ܐܝܢܝ ܕܐܕܝܘܡ ܫܡܫܐ ܣܡܝ ܩܪܐ ܠܗ ܩܐ ܕܝܘܟܘܢ، ܝܗܘܐ ܥܠܬܐ ܩܕܡܝܬܐ ܩܕ ܡܪܝܐ ܐܠܗܐ ܫܕܘܪܐ ܝܠܗ ܩܐ ܝܘܢܢ ܢܒܝܐ ܩܕ ܐܙܠ ܠܢܝܢܘܐ ܘܡܟܪܙ ܓܘܗ ܬܘܒܐ ܕܟܪܘܬܐ ܝܢ ܬܝܒܘܬܐ. ܣܒܒ ܐܠܗܐ ܠܐ ܒܣܡܐ ܠܗ ܒܚܛܝܬܐ. ܣܒܒ ܐܠܗܐ ܠܐ ܒܣܡܐ ܠܗ ܒܢܗܩܘܬܐ. ܐܠܐ ܐܠܗܐ ܟܐ ܒܣܡܐ ܠܗ ܕܟܠ ܚܕ ܒܪܢܫܐ ܕܥܪ ܠܓܒܐ ܕܝܗ ܘܝܕܥ ܫܪܪܐ ܡܘܕܝ ܝܠܗ. ܩܐ ܒܘܬ ܕܐܗܐ ܫܕܘܪܐ ܝܠܗ ܝܘܢܢ ܩܕ ܐܙܠ ܘܡܟܪܙ ܓܘ ܢܝܢܘܐ. ܝܘܢܢ ܢܒܝܐ ܟܐ ܦܐܫ ܚܘܫܒܢܐ ܚܕ ܡܢ 12 ܢܒܝ̈ܐ ܙܥܘܪ̈ܐ ܩܪܝ ܠܗܘܢ، minor prophets، أنبياء صغار ܩܪܚ ܠܗܘܢ. ܠܐ ܝܠܗ ܐܝܟ ܐܫܥܝܐ ܘܐܪܡܝܐ ܘܫܪܟܐ ܘܚܙܩܝܐܝܠ. ܘܝܘܢܢ ܢܒܝܐ ܡܪܝܐ ܦܩܕܗ ܝܠܗ ܩܕ ܐܙܠ ܡܢ ܐܪܥܐ ܕفلسطين، ܡܢ ܝܦܐ، ܩܕ ܝܬܒ ܓܘ ܓܡܝ ܘܐܙܠ ܩܐ ܢܝܢܘܐ. ܐܝܢܐ ܝܘܢܢ ܢܒܝܐ ܡܢ ܓܒܐ ܕܐܙܠ ܩܐ ܢܝܢܘܐ، ܫܩܠܐ ܝܠܗ ܚܕ ܓܡܝ ܐܚܪܬܐ ܩܕ ܐܙܠ ܠܗܘ ܓܒܐ ܐܚܪܢܐ ܩܕ ܗܝܟ ܥܕܢܐ ܢܝܢܘܐ ܠܐ ܡܛܐ. ممكن ܐܚܢܢ ܐܝܟ ܒܪܢܫܐ ܒܬ ܐܡܪܚ ܟܡܐ ܐܢܫܐ ܠܐ ܨܦܝܝ ܝܗܘܐ ܝܘܢܢ ܢܒܝܐ، ܚܣ ܠܝ. ܐܝܢܐ ܝܘܢܢ ܢܒܝܐ ܐܢܢܩܝܬܐ ܝܠܗ ܕܝܕܥܚ ܝܗܘܐ ܚܕ ܐܢܫܐ ܥܒܪܝܐ، ܚܕ ܐܢܫܐ ܝܗܘܕܝ ܝܗܘܐ، ܘܓܘ ܬܚܡܢܬܐ ܕܝܗܘܕܝ̈ܐ، ܓܘ ܬܚܡܢܬܐ ܕܝܗܘܕ، ܗܝܟ ܚܕ ܒܪܢܫܐ ܠܝܬܢ ܩܕܝܫܐ ܫܒܘܩ ܡܢܝܗܝ. ܐܝܐ ܓܘ ܥܕܢܐ ܕܐܘܪܝܬܐ ܡܢ ܩܕܡ ܐܬܝܬܐ ܕܡܫܝܚܐ ܘܗܠ ܐܕܝܘܡ ܝܘܡܐ ܟܐ ܚܫܒܝ ܩܕ ܐܢܝ ܝܢܐ ܛܝܦܐ ܕܐܠܗܐ، شعب الله المختار، the chosen people of God. ܩܐ ܒܘܬ ܕܐܗܐ ܠܐ ܒܣܡ ܠܗ، ܠܐ ܡܘܨܝܬ ܠܗ ܝܘܢܢ ܢܒܝܐ. ܠܐ ܡܘܨܝܬ ܠܗ ܠܦܘܩܕܢܐ ܕܐܠܗܐ ܩܕ ܐܙܠ ܠܗ ܠܢܝܢܘܐ. ܐܢܐ ܚܕ ܝܗܘܕܝܐ، ܒܥܝܬ ܫܕܪܬ ܠܝ ܩܕ ܐܙܠ ܠܢܝܢܘܐ ܘܐܙܠ ܡܟܪܙܢ ܩܐ ܚܕ ܛܝܦܐ ܕܠܐ ܝܠܗ ܝܗܘܕܝܐ، ܚܕ ܛܝܦܐ ܕܠܝܬ ܠܗ ܓܙܘܪܬܐ، ܚܕ ܛܝܦܐ ܕܠܐ ܝܕܥ ܐܠܘܟ، ܒܥܝܬ ܐܢܐ ܫܕܪܬ ܠܝ ܬܡܐ؟ ܐܢܐ ܠܐ ܐܙܠܢ. ܘܐܝܡܢ ܕܡܨܝܬܬܐ ܠܝܬܢ، ܡܢܬܝܬܐ ܠܝܬܢ. ܐܝܢܐ ܓܘ ܐܝܕܐ ܕܡܪܝܐ ܐܝܬ ܡܢܬܝܬܐ. ܩܐ ܒܘܬ ܕܐܗܐ ܝܘܢܢ ܒܝܬܒܐ ܝܠܗ ܓܘ ܚܕ ܠܘܬܟܐ، ܠܐ ܡܨܚ ܐܡܪܚ ܠܗ ܓܡܝ، ܣܒܒ ܓܡܝ ܗܡܫܐ ܐܚܢܢ ܐܝܓܗ ܕܐܡܪܚ ܠܗ ܡܦܠܚܚ ܠܗ ܚܒܪܐ ܕܓܡܝ، ܝܠܗ ܒܘܬ ܚܕ ܐܝܟ ܕܐܢܝ ܓܡܝ̈ܐ ܕStena Line ܕܝܢܐ ܒܪܚܫܐ ܩܐ Denmark. ܘܓܘ ܙܒܢܐ ܕܝܘܢܢ ܢܒܝܐ ܚܕ 600 ܫܢ̈ܐ ܡܢ ܩܕܡ ܡܫܝܚܐ ܠܝܬ ܗܘܐ ܣܬܝܢܐ line، ܘܠܝܬ ܗܘܐ ܓܡܝ̈ܐ ܓܘܪ̈ܐ، 12 ܛܒܩ̈ܐ ܘ13 ܛܒܩ̈ܐ. ܝܗܘܐ ܚܕ ܠܘܬܟܐ ܙܥܘܪܬܐ، ܚܕ boat، ܚܕ قارب، ܝܘܢܢ ܢܒܝܐ ܒܬܝܒܐ ܝܠܗ ܓܘܗ ܘܪܫܗ ܡܬܘܒܐ ܝܠܗ ܣܦܕܝܬܐ ܥܠ ܕܗܘ ܣܒܪܐ ܩܕ ܐܙܠ ܩܐ ܬܪܫܝܫ. ܠܐ ܩܐ ܬܫܝܫ، ممكن ܚܕܟܡܐ ܡܢ ܐܚܘܢܘ̈ܬܢ ܒܬ ܚܫܒܝ ܩܐ ܬܫܝܫ، ܠܐ ܝܗܘܐ ܩܐ ܬܫܝܫ، ܝܗܘܐ ܩܐ ܬܪܫܝܫ. ܡܠܦܢ̈ܐ ܒܐܡܪܐ ܝܢܐ ܩܕ ܬܪܫܝܫ ܝܗܘܐ Spain، ܐܣܦܢܝܐ ܕܐܕܝܘܡ. ܡܢ ܓܒܐ ܕܐܙܠ ܩܐ ܢܝܢܘܐ ܐܝܟ ܕܐܡܝܪܝ، ܣܩܠܗ ܓܘ ܕܗܝ ܓܡܝ ܩܕ ܢܒܠܐ ܠܗ ܩܐ ܐܣܦܢܝܐ، ܥܪܩ ܡܢ ܦܘܩܕܢܐ ܕܐܠܗܐ ܘܥܪܩ ܡܢ ܡܨܝܬܐ، ܠܐ ܡܨܝܬ. ܐܝܢܐ ܐܠܗܐ ܫܘܒܚܐ ܠܫܡܗ، ܦܘܠܚܢ̈ܗ ܪܒܐ ܩܕܝܫ̈ܐ ܝܢܐ ܘܪܒܐ ܡܥܓܒܢ̈ܐ ܝܢܐ. ܩܐ ܒܘܬ ܕܐܗܐ ܡܝܬܘܝܐ ܝܠܗ ܚܕ ܒܘܪܢ، ܚܕ ܥܠܥܠܐ، ܚܕ ܓܪܕܒܘܠܐ ܓܘ ܝܡܐ، ܩܕ ܠܦ̈ܐ ܕܝܡܐ ܒܣܝܩܐ ܝܢܐ ܘܒܨܠܝܐ ܝܢܐ، ܘܬܚܡܢܘܢ، ܚܫܘܒܘܢ، ܐܢܐ ܘܐܚܬܘܢ ܝܘܚ ܓܘ ܕܗܝ ܠܘܬܟܐ ܙܥܘܪܬܐ، ܓܘ ܕܗܘ قارب ܙܥܘܪܐ، ܩܕ ܐܢܫ̈ܐ ܡܘ ܒܬ ܐܬܝܐ ܐܠܗ، ܚܙܝ ܠܗܘܢ ܠܦ̈ܐ ܕܝܡܐ ܒܣܝܩܐ ܘܐܢܝ ܝܬܝܒܐ ܓܘ ܚܕ ܠܘܬܟܐ ܪܒܐ ܙܥܘܪܬܐ. ܐܢܫ̈ܐ ܕܝܗܘܘ ܝܬܝܒܐ ܓܘ ܕܗܘ ܠܘܬܟܐ، ܓܘ ܕܗܘ قارب، ܟܠ ܚܕ ܨܠܘܝܐ ܝܠܗ ܩܐ ܐܠܗܐ ܕܓܢܗ. ܣܒܒ ܠܐ ܝܗܘܘ ܝܗܘܕܝ̈ܐ. ܘܐܗܐ ܐܝܡܢ ܨܠܘܝܐ ܝܢܐ ܩܐ خد ܐܠܗܐ ܐܚܪܢܐ، ܐܗܐ ܡܕܘܥܐ ܝܠܗ ܩܐ ܕܝܢ ܟܬܒܐ ܩܕܝܫܐ ܩܕ ܐܢܝ ܠܐ ܝܗܘܘ ܝܗܘܕܝ̈ܐ. ܣܒܒ ܐܢ ܗܘܝ ܗܘܘ ܝܗܘܕܝ̈ܐ ܒܬ ܨܠܝ ܗܘܘ ܩܐ ܝܗܘܐ ܐܠܗܐ ܕܝܗܘܕܝ̈ܐ. ܐܝܬܐ ܒܐܬܝܐ ܝܢܐ ܠܝܘܢܢ، ܗܘ ܚܫܗ ܠܐ ܝܠܗ، ܡܪܘܫܗ ܝܢܐ ܩܘܡ، ܐܘܦ ܐܢܬ ܨܠܝ ܩܐ ܐܠܗܐ ܕܝܘܟ. ܐܝܢܐ ܝܘܢܢ ܒܝܕܥܝܐ ܝܠܗ ܩܐ ܡܢܝ ܨܠܐ. ܨܠܐ ܩܐ ܕܗܘ ܕܝܠܗ ܡܘܟܪܒܗ، ܨܠܐ ܩܐ ܕܗܘ ܕܠܐ ܝܠܗ ܡܨܝܘܬܐ ܐܠܗ، ܣܒܒ ܒܝܕܥܝܐ ܝܠܗ ܫܡܛܐ ܝܠܗ ܦܘܩܕܢܐ ܕܐܠܗܐ. ܐܠܗܐ ܐܡܝܪܗ ܩܐ ܕܝܗ ܚܘܫ ܩܐ ܢܝܢܘܐ، ܠܐ ܐܡܝܪܗ ܐܙܠܬ ܩܐ ܐܣܦܢܝܐ. So ܐܡܝܪܗ ܝܘܢܢ، ܗܘ ܡܢܕܝ ܒܘܫ ܨܦܝܝ ܕܥܒܕܝܬܘܢ ܝܠܗ، ܫܩܘܠܘܢ ܠܝ ܐܢܐ ܘܕܪܝܡܘܢ ܠܝ ܓܘ ܡܝܐ، ܘܝܡܐ ܒܬ ܫܠܝܐ، ܐܚܬܘܢ ܒܬ ܚܝܝܬܘܢ. ܘܟܝܢܝܬܐ ܝܗܘܐ ܩܕ ܐܢ ܠܐ ܒܥܝ ܩܕ ܩܛܠܝ ܚܕ ܐܢܫܐ، ܐܝܢܐ ܐܝܡܢ ܕܚܙܐ ܠܗܘܢ ܪܒܐ ܒܘܪ̈ܢܐ ܗܘܐ ܠܗܘܢ، ܠܝܬ ܗܘܐ ܠܗܘܢ ܟܪܐ ܐܚܪܢܐ ܫܒܘܩ ܡܢ ܫܩܠܝ ܗܘܘ ܠܗ ܝܘܢܢ ܢܒܝܐ ܘܕܪܝ ܗܘܘ ܠܗ ܓܘ ܝܡܐ، ܘܝܡܐ ܗܪ ܒܕܗܝ ܥܕܢܐ ܫܠܝ ܠܗ. ܣܒܒ ܡܪܝܐ ܐܠܗܐ ܐܝܬ ܗܘܐ ܠܗ ܢܝܫܐ. ܣܒܒ ܡܪܝܐ ܐܠܗܐ ܐܝܬ ܗܘܐ ܠܗ purpose. ܣܒܒ ܡܪܝܐ ܐܠܗܐ ܐܝܬ ܗܘܐ ܠܗ غرض ܡܢ ܡܢܕܝ ܕܥܒܕ ܗܘܐ ܒܝܘܢܢ. ܩܐ ܒܘܬ ܕܐܗܐ ܡܪܝܐ ܡܘܪܝܙ ܠܗ ܚܕ ܓܡܝ، ܚܕ ܢܘܢܐ ܪܒܐ ܓܘܪܬܐ، ܒܩܪܝܐ ܝܠܗ ܟܬܒܐ ܩܕܝܫܐ ܩܐ ܕܝܢ، ܒܠܥܝܐ ܝܠܗ ܩܐ ܝܘܢܢ ܘܡܨܠܘܝܐ ܝܠܗ ܓܘ ܥܘܡܩܐ ܕܝܡܬܐ. ܘܐܕܝܘܡ ܗܠܒܬ ܐܢܐ ܐܝܡܢ ܕܗܡܙܘܡܐ ܝܘܢ ܩܐ ܕܝܘܟܘܢ، ܐܝܬ ܐܢܫ̈ܐ ܓܘܘܟܘܢ ܪܒܐ ܡܝܘܩܪ̈ܐ ܝܬܝܒܐ ܝܢܐ ܠܐܟܐ. ܐܝܬ ܐܢܫ̈ܐ ܓܘܘܟܘܢ ܪܒܐ ܝܠܝܦ̈ܐ ܝܢܐ ܒܘܫ ܡܢܝ ܝܬܝܒܐ ܝܢܐ ܠܐܟܐ. ܒܬ ܐܡܪܝ ܝܐ ܟܣܝ، ܐܕܝܘܡ ܠܐ ܝܠܗ ܥܒܪܐ ܓܘ ܡܘܚܢ ܩܕ ܐܡܪܬ ܩܐ ܕܝܢ ܝܘܢܢ ܢܒܝܐ ܩܡ ܒܠܥ ܠܗ ܢܘܢܐ ܘܨܠܐ ܠܗ ܓܘ ܥܘܡܩܐ ܕܝܡܐ. ܗܠܒܬ، ܒܠܟܐ ܐܘܦ ܐܢܐ ܐܝܟ ܚܕ ܐܢܫܐ ܕܠܐ ܝܕܥܬܐ، ܕܠܐ ܝܘܠܦܢܐ، ܒܬ ܐܡܪܢ ܐܢ ܫܩܠܢܗ academically، ܐܢ ܫܩܠܢܗ علمياً، ܒܬ ܐܡܪܢ ܠܐ ܝܠܗ ܗܣܢܝ ܩܕ ܐܗܐ ܡܢܕܝ ܩܒܠܢܗ. ܐܝܢܐ ܐܢ ܫܩܠܢܗ ܗܡܙܡܢ ܕܐܠܗܐ ܒܪܘܚܢܝܘܬܐ، ܘܫܩܠܢܗ ܗܡܙܡܢ ܕܐܠܗܐ ܒܠܐ فلسفة ܕܓܢܝ، ܘܠܐ فلسفة ܕعلم ܒܛܠܒܐ ܝܠܗ ܐܕܝܘܡ ܝܘܡܐ، ܘܠܐ ܒܝܕ فلسفة ܕDarwin ܩܕ ܐܡܝܪܗ ܐܠܗܐ ܠܝܬܢ، bang، ܚܕ ܡܢܕܝ ܒܪܐ ܠܗ ܘܟܠ ܡܢܕܝ ܐܬܐ ܠܗ ܠܐܝܬܘܬܐ، ܐܠܐ ܫܩܠܢܗ ܟܬܒܐ ܩܕܝܫܐ ܐܝܟ ܗܡܙܡܢ ܕܡܪܝܐ، ܐܝܟ ܕܗܘ ܓܠܝܢܐ، ܐܝܟ ܕܗܘ revelation ܕܐܬܐ ܠܗ ܩܐ ܕܝܢ ܒܐܘܪܚܐ ܕܗܡܙܡܢ ܕܡܪܝܐ ܓܘ ܟܬܒܐ ܩܕܝܫܐ.